ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། གླེ་རྫོང་ངི་ནང་འགོ་པའི་ཚིར་ཀ་མི་ཉམས་གོང་འཕེལ་མཛད་ཅེས་ལ་དེ་རིང་དང་ཐོ་རེ་ཞག་གཉིས་སི་སྒམ་ཡུལ་སོ་སོའི་འགོ་པ་ཀུན་ནི་ཚོགས་པ་ཚོགས་སེ་ཞིག་དང་ཨིན་ནོག། ཀར་གིལ་རྫོང་ངི་ནང་གློག་ཤུགས་སི་འཆར་གཞི་སོ་སོའི་སྐོར་ལ་བསྐྱར་ཞིབ་མཛད་ཅེས་ལ་ཀ་མི་ཤི་ནར་སེ་ཀེ་ཊ་རི་ར་བིན་དར་ཀུ་མར་རི་ཚོགས་པ་ཞིག་འབོད་ད་མཛད་དེ་ཨིན་ནོག། ཡང་ཀར་གིལ་ལི་རྫོང་དཔོན་སན་ཏོ་སུག་དེ་བའི་དབུ་བཞུགས་སི་ནང་དེ་རིང་ཚོགས་པ་ཞིག་འབོད་ད་མཛད་དེ་2022སི་ལ་དྭགས་ཟངས་དཀར་ཕེས་ཊི་ཝལ་ལི་གྲ་སྒྲིག་ཀུན་ནི་སྐོར་ལ་བསྐྱར་ཞིབ་མཛད་དེ་ཨིན་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་སང་། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་གླེ་ནང་ང་རྫོང་ངི་སྒམ་ཡུལ་སོ་སོའི་འགོ་པ་ཀུན་ནི་ཞག་གཉིས་སི་ཚོགས་པའི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། གླེ་རྫོང་ངི་ནང་ང་སྔན་སྔོན་མའི་འགོ་པའི་ཚིར་ཀ་ལག་ལེན་ནི་ནང་ཁྱོང་ཅེས་སི་ཕན་ཐོགས་ཀུན་ནི་སྐོར་ལ་Kalpvriksh, Snow Leopard Conservancy India Trust, Nature Conservation Foundation, Ladakh Art and Media Organization དང་Local Futures ཀུན་ནི་ཟུང་འབྲེལ་ལ་ཞིབ་དཔྱོད་མཛད་དེ་རི་པོརޓ་སྤེལ་མཁན་པོའི་ལྡན་ནི་ཀ་འགོ་པའི་ཚིར་ཀའི་སྐོར་ལ་གྲོས་བསྡུར་མཛད་ཅེས་ལ་འི་ཚོགས་པ་ཚོགས་ཏེ་ཨིན་ནོག། རྒྱལ་རབས་ཟེར་ན་མ་རྙིང་པ་དེ་ནི་གོ་ཝར་ནིང་སིས་ཊམ་ཅིག་ཨིན་ཏིག་འདུག། འགོ་པའི་ཚིར་ཀ་བོ་ཁྱེར་ཏེ་ནང་བརྟན་པོ་བོར་ཅེས་པོ་མ་ཁག་ཅན་འདུག་བསམ་མ་རག། ཅི་ཟེར་ན་ང་ཏང་ཚང་མ་མཁྱེན་མཁྱེན་པ་ནོག། ཡུལ་ལི་ནང་ཁྱེར་ཏེ་ནང་ང་ཏང་ཅི་ཚིར་ཀ་ཞིག་ཡོད་ནང་སྐ་སྐོར་རིམ་ཨིན་འགྲོ། ཞིང་པ་དི་ཚིར་ཀ་ཨིན་འགྲོ། དེ་ནས་ང་ཏང་ཨི་སྐྱིད་སྡུག་གི་ང་ཏང་ཚིར་ཀ་ཨིན་འགྲོ། ལོ་གསར་རི་ཁྱེར་ཏེ་ནང་ང་ཏང་དགའ་སྟོན་ནི་རྩི་ཅེས་སི་ཚིར་ཀ་ཨིན་འགྲོ། དེ་ནང་མ་ནས་ང་ཏང་ཡུལ་ལི་ཁྲིམས་ང་ཏང་སྲུང་ཅེས་སི་ཚིར་ཀ་ཡོད་འགྲོ། དེ་ཚང་མ་ཁྱེར་ཏེ་ནང་ང་ཏང་སྲུང་སེ་བོར་ཅེས་པོ་མ་ཁག་ཅན་ཨིན་ནོག་མོལ་ལེ་ན་ང་ཏང་ཚང་མ་མོལ་ལེ་ནང་བཞུགས་ཏེ་ནོག། ད་འི་ཚང་མའི་ལྟ་རྟོག་མཛད་མཁན་བོ་ཁྱེར་ཏེ་ནང་དེ་ནས་འགོ་པ་བོ་བཞུགས་ཏེ་ནོག་པ་ཧ་ལ་ལེ། होती हैं, गोबा के थ्रू होती हैं। सरकार भी जब अपनी स्कीम्स या वगैरह करते हैं, पंचायत में development projects funding आता है, लेकिन अभी भी सरकारी अफसर, स्पेशली रेवेन्यू वगैरह के लिए जो है गोबा सबसे ज़्यादा इम्पोर्टेंट है। तो ये एक बहुत महत्वपूर्ण निकल के आया है सभी गांवों से। बहुत सारी चीजें हमने गोबा के बारे में कहा और चेंज, जो परिवर्तन आ रहा है लद्दाख की सोसाइटी में, ये सारा उस परिप्रेक्ष्य में देखना बहुत जरूरी है, क्योंकि कई चीजें जैसे कि एक कलेक्टिव तरीके से, एक सामूहिक तरीके से काम करना लद्दाख की सोसाइटीज में हमें पता चला कम हो गया है, या बहुत सारे युवा लोग बाहर जा रहे हैं काम करने के लिए, तो बहुत सारे बदलाव आ रहे हैं, और उसमें इसका भी बदलाव आ रहा है। तो दोनों को एक साथ देखना जरूरी है, और अगर इस सिस्टम को कंटिन्यू करना है तो जो लद्दाखी सोसाइटी के खुद के पुराने सिस्टम्स थे उनको भी थोड़ा रिवाइव करना, सामूहिक तौर पे काम करना जरूरी है। वही प्रयास रहता है कि हम गोबा को हमेशा से कंसल्ट करके, गोबा विलेज का हेड है और पहले से हमारा ट्रेडिशनल इसी तरह से रहा है और गोबा का रेलेवेंसी हमारे सोसाइटी में बहुत बड़ा है। तो गोबा हमारे लिए बहुत इम्पोर्टेंट एक प्रोफाइल है। मैं लेकिन साथ ही साथ ये कहना चाहता हूँ कि गोबा सिस्टम और जो अभी जो लंबरदारी एक्ट में जो गोबा को उसमें अपॉइंट कर दिया, तो उससे जो है कहीं हमारा जो ट्रेडिशनल गोबा सिस्टम वो मुझे लगता है थोड़ा सा खत्म सा हो गया है। अब टेक्निकली देखा जाएगा तो लंबरदारी एक्ट के हिसाब से गोबा को अपॉइंट किया है, लंबरदार बोलते हैं उनको, डीसी के ऑर्डर के हिसाब से होता है, तो उसमें जो है सरकार का वो रिप्रेजेंटेटिव बन जाता है। ཨིན་ན་ཏུས་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་རང་སྐྱོང་ཚོགས་པའི་ཕྱོགས་ནེ་ཀ་མན་ཌ་ཨེ་རི་ཡ་དང་ནོ་ཏོ་རེ་ས་ཀྱད་གུན་ཚིར་ཀ་ནང་བཞིན་གོ་ཅེས་སི་ཐོག་ག་ལས་སིལ་ཧྲུལ་ལིན་ཡོད་ཁན་ནི་སྐོར་ལའང་ཤད་ད་ཛད། कभी नोतोर में जो है लैंड डिस्ट्रीब्यूशन के टाइम पे जो है काउंसिल को कभी नहीं पूछा है, आज तक नहीं पूछा है। आज हमने जो है नोतोर में जो है हमने बोला है, जो नोतोर जनरली कहते हैं लैंड का सारा पावर हिल काउंसिल के पास है। अगर लैंड का पावर हिल काउंसिल के पास था तो आज तक तो नोतोर में जो है सारा लैंड डिस्ट्रीब्यूशन तो तहसीलदार करते गया, कभी काउंसिल से तो अप्रूवल लिया ही नहीं नोतोर के बारे में। तो ये टेक्निकली कहीं ना कहीं गलती हुआ है, जिनको आज हम सुधारने की कोशिश कर रहा है। पता नहीं पिछले टाइम पे जब काउंसिल्स चलाते थे उन्होंने क्यों ऑब्जेक्शन नहीं किया, लेकिन आज हमारे सर पे आया है, तो हम इसमें जो है करेक्टिव इसमें मेजर्स हम लेने की अभी हमारा इसमें प्रयास चल रहा है। और हमने इंश्योर किया है गोबा को कॉन्फिडेंस में रख के जो है command area distribution पहली बार लद्दाख में लीगल तरीके से command area distribute हम लोग कर रहे हैं, जिसका हमने कमेटी भी अभी बनाया है। हर जगह पे हम कमांड एरिया 2022སི་ཟངས་དཀར་དགའ་སྟོན་རྩི་ཅེས་སི་གྲ་སྒྲིག་གུན་ནི་སྐོར་ལ་གསུང་གྲོས་མཛད་ཅེས་ལ་རྫོང་དཔོན་སན་ཐོ་སུག་དེ་བའི་དབུ་བཞུགས་སི་ནང་ཚོགས་པ་ཞིག་འབོད་ད་མཛད་དེ་ནོག། སེབ་ཊེམ་བར་ཚེས་29དང་30འི་ཞག་གུན་ལ་ལ་དྭགས་ཟངས་དཀར་ཕེས་ཊི་ཝལ་རྩི་ཡ་མཛད་ཅེས་ཨིན་ནོག། एडवाइजर आएंगे, उनके लिए अलग से गाड़ी, सेक्रेटरीज को पूछ लो कौन सा कौन सा है। डेट का कंफर्मेशन लो उस हिसाब से। जी। और सर, वहाँ पर सब रिक्वेस्ट करें, शाम को थोड़ा रोड शो है दो दिन, तो सभी यंग जनरेशन को रिक्वेस्ट कर रहे थे, छोटा सा एक स्टेज बनाए, अगर किसी कोने में बनाए, उसके सामने हम बैकड्रॉप बैनर लगाएंगे। अदरवाइज क्या होता है सर, वहाँ बहुत रश होता है शाम को। अच्छा, वीआईपीज़ के लिए अलग से? नहीं, नहीं सर, दिन को तो ये नहीं, रात के, वही रात के लिए बोल रहा हूँ। शाम के लिए कोने में हम बना के रखेंगे, बैकड्रॉप उसके पीछे रखेंगे। तो जब भी किसी को प्राइज देना हो, हमने सर्टिफिकेट बनाए थे, तो 150-200 प्राइज रखे एलजी सर के लिए, सबके लिए। ऊपर आके दें, थोड़ा सा ग्रेसफुल लगता है सर। और रोड शो वाले ऊपर हमें ཀར་གིལ་རྫོང་ངི་ནང་གློག་ཤུགས་ལས་ཁག་དང་འབྲེལ་ཏེ་གཙོ་གཞུང་ངི་སྦྱིན་བདག་མཛད་མཁན་འཆར་གཞི་སོ་སོའི་ལས་ཚིར་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་ལ་དྭགས་གཞུང་མངའ་སྡེའི་གློག་ཤུགས་ལས་ཁག་གི་ཀ་མི་ཤི་ནར་སེ་ཀེ་ཊ་རི་ར་ཝིན་དར་ཀུ་མར་རི་དབུ་བཞུགས་སི་ནང་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་ནང་རྫོང་དཔོན་སན་ཐོ་སུག་དེ་བའི་དང་འབྲེལ་ཡོད་ལས་ཁུངས་སོ་སོའི་དཔོན་པོ་གུན་ཐུགས་ས་མཛད་དེ་ནོག། अलग से कंपोनेंट्स हैं, तो आप सारे लैंडओनर्स को बुला के आप डिस्कस करके उनके साथ डील करके कर ले सकते हैं। अभी इसको लार्ज के अंदर करना पड़ेगा। This order they have issued, sir. LARR का होगा सर। नहीं, तो ministry of power का होगा। But we find some progress. Sir, इसके अलावा सर कुछ इश्यूज तो सर। ལ་དྭགས་གཞུང་མངའ་སྡེའི་ཁང་པ་དང་གྲོང་ཁྱེར་ཡར་རྒྱས་ལས་ཁག་གི་པྲིན་སི་པལ་སེ་ཀེ་ཊ་རི་སན་ཇིབ་ཁིར་ཝར་རི་དབུ་བཞུགས་སི་ནང་ཞལ་ཁྲ་དེ་ཚོགས་པ་ཞིག་ཚོགས་ཏེ་གླེ་དང་ཀར་གིལ་རྫོང་ངི་ཨར་བན་ལོ་ཀལ་བོ་ཌིས་སི་ཕིའ་ People's Biodiversity Register མཛད་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། Because it is our mainstay of our economy. So tourism is the main focus. Second, the thing is about the tourism products, various products, you know, hotelier, tourism trade, various, what call, tourism products. India's Wildlife Act, Forest Act, and J&K Forest Act. He can come, you know, voluntarily and give a talk on the how, about things. And he has been, earlier also he has come and contributed many things to Ladakh also. So we will, that is a good suggestion. We will, you know, incorporate. He will be too happy to come. He is the authority on that. Discuss the issues of the mountain. Sustainable Mountain Development Summit is the meeting of the states of the mountains, especially Himalaya. And in these Himalayan ranges, there are 10 states, two UT, Ladakh and Jammu and Kashmir, and four districts of the northeast. The meetings is being submitted. དག་ས་གཟིགས་མཁན་ནི་ཚོགས་པའོ་གླེ་ནང་ Sustainable Mountain Development Summit ཐེངས་11པ་ཚོགས་ཤེས་སི་སྐོར་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ཁག་ཁུར་པ་གུན་ནི་ཚོགས་པ་ཞིག་ཚོགས་ཏེ་ཨིན་མཁན་ནི་སྐོར་ལ་གཟིགས་ཏེ་ཨིན་པིན། འི་དུས་སྡེ་དཔོན་ནི་ལ་དྭགས་ལ་དབུས་གཞུང་མངའ་སྡེའི་ཚད་ཐོབ་སྟེ་སྟིང་ནེ་ཡུལ་ལྗོངས་སི་ནང་སྟན་ཇི་ཅན་ནི་ཡར་རྒྱས་ཁྱོང་ཅེས་དང་ཚོད་ལྟ་སོ་སོའི་གདོང་ལེན་མཛད་དེ་སྤྱི་ཡོངས་སི་ཡར་རྒྱས་ཁྱོང་ཅེས་སི་སྐོར་ལ་བཤད་མཛད་དེ་ཨིན་ནོག། Ladakh Skill Development Mission དང་ Beauty and Wellness Sector Skill Council གཉིས་ཀའི་ཟུང་འབྲེལ་ལ་ལ་དྭགས་སི་གཞོན་ནུ་ཕོ་མོ་གུན་ལ་ཨ་སིས་ཊེནཊ་ཧེར་ཌྲེ་སར་དང་སི་ཊའི་ལིསཊ་ཏི་སྐོར་ལ་ཟླ་གསུམ་མི་སྦྱོང་བརྡར་སལ་ལིན་ཡོད་མཁན་བོ་དང་མཛད་སྒོ་ཞིག་དང་མཉམ་པོ་ཐོན་ཏེ་ཨིན་ནོག། འི་དུས་ལ་དྭགས་རང་སྐྱོང་ཚོགས་པ་གླེ་ཤེས་རིག་ལས་ཁག་གི་འཛིན་སྐྱོང་བསྟན་འཛིན་ཆོས་འཕེལ་ལི་སྦྱོང་བརྡར་རི་ནང་ང་ཁག་ལེན་མཁན་གུན་ལ་ལག་ཁྱེར་གུན་བགོས་ཏེ་སལ་ཏེ་ཨིན་ནོག། ཡང་མཛད་སྒོ་གསུང་བཤད་སལ་ལིན་ཞིག་སྦྱོང་བརྡར་རི་ནང་ཁག་ལེན་མཁན་གུན་ལ་ཚེ་ཕི་དེ་ཡོང་སྒོ་སྤེལ་ཅེས་སི་སྐབས་ཐོབ་ཅེས་ཨིན་ནོག་མོལ་ཏོག། ཨིན་ན་དུས་ལ་གསར་སྤེལ་ལས་ཁག་གི་ཀ་མི་ཤི་ནར་སེ་ཀེ་ཊ་རི་པདྨ་ཨང་མི་སྦྱོང་བརྡར་རི་ནང་ཁག་ལེན་མཁན་གཞོན་ནུ་ཕོ་མོ་གུན་ནི་རང་རང་ངི་ཚེ་ཕི་མཛད་ཅེས་དང་མཉམ་པོ་གཞན་མ་གུན་ལའང་འི་སྐོར་ལ་ཤེས་རྒྱ་སྤེལ་ཅེས་ལ་བསླབ་བྱ་སལ་ཏེ་ཨིན་ནོག། ཧེར་ཀ་ལར་ཅོ་ཅེས་ཨིན། ཙམ་རེ་ཤིའོ་དང་སྟེ་མིགས་ཅོས་ཏེ་བཏང་ཅེས་ཨིན། I think it shows. Yes. शायद सब लोग नहीं बोलना चाह रहे हैं, अभी भी थोड़े शाय हैं, but I still feel कि a lot of confidence boosting हुआ है। That is exposure. So, exposure मिला है। Maybe not just because of the training, लेकिन आपस में जो आप इंटरेक्ट हुए हैं, जितना आप लोगों ने इंटरेक्ट किया है आपस में भी, एक बूस्ट रहा है कॉन्फिडेंस का। And I think Shukla Banerjee को I would really like to thank her. She had been very sincere. अभी मैं कॉन्ग्रेचुलेट करना चाहूँगा आज मैम को और प्रिंसिपल मैम को भी अभी एक एमओयू भी साइन हुआ है। I hope the outcome is very good. तो कुंजेश जी के जहाँ पे ये skill training centre for assistant hair dresser and stylist हुआ है, उनको भी thank you बोलना चाहूँगा अपना स्पेस देने के लिए। ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་དབུ་བཞུགས་སི་ནང་ང་ལ་མ་ཡུ་རུ་ས་གནས་སི་སྤྱི་འཐུས་དང་ས་གནས་སི་འཐུས་མི་གུན་དང་མཉམ་པོ་ཚོགས་པ་ཞིག་ཚོགས་ཏེ་ལ་མ་ཡུ་རུའི་འཛིན་གྲྭ་10པའི་སློབ་གྲྭ་ཁང་ངི་ཧོས་ཊེལ་ལི་གསར་བཞེངས་དང་འབྲེལ་ཏེ་གསུང་གྲོས་མཛད་དེ་ནོག། ནུབ་ར་ཡུལ་ལྗོངས་སི་ནང་དམག་མི་རིགས་ཀྱི་ཡུལ་ལྗོངས་སི་གཞོན་ནུ་རིགས་ཀ་རྡུང་མཁན་ནི་དོན་རྩའི་སྐོར་ལ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་གཟིགས་མོལ་ལ་མཛད། ཡག་སི་ཀ་ང་ཏང་ཕྲུ་གུ་ཁ་ཅིག་སི་པ་ན་མཉམ་པོ་འཛིང་མོ་སོང་སེ་སི་པ་ཧྲན་ཏེ་རྡུང་སོང་། དེ་རྡུང་ཅེས་ལ་ངའི་ཀོན་སི་ལར་ཙམ་ཞིག་ནུབ་ར་ན་ཀོན་སི་ལར་ཙམ་ཞིག་ཡོད། ཚང་མས་ངའི་ཚབ་བཅོས་སེ་ཀོན་ཌེམ་བཅོས། ཁོང་ངི་ཕེ་མི་ལི་ཚང་མ་མཉམ་པོ་ཡིན། ཁོང་མི་ཚང་མཉམ་པོ་ཡིན། དེ་ནས་དེ་ན་བཞག་ཀ་བཞག་སྟེ་ཁོ་རྩ་བོ་སོང་། དེ་བཞག་ངས་པུ་ལིས་ SSP མེ་ཌམ་ང་ཕོན་བཅོས་པིན། ཨི་བ་མགྱོགས་པ་ FIR རུ་བཏང་དགོས་ཤེས་འདུག་ཟེར་མཁན་མེད་ཀ། སག་ཏི་བྲག་དཀར་དང་བྲག་ནག་གི་ནང་ང་ BSNL ལི་ 4G ཊ་ཝར་ལ་གནང་བ་སལ་ཏེ་སྒམ་ཡུལ་ལི་མི་མང་ཀུན་ནི་དུས་ཡུན་རིང་སེ་འདོད་དོན་པོ་འགྲན་ཟླ་བཅོ་ཅེས་པོ་ BJP ཡུ་ཝ་མོར་ཅའི་ཁྲི་པ་གཞོན་པ་ཨ་ཌི་ལ་དྭགས་ཁི་དང་སྡེ་ཨེག་ཛེ་ཀི་ཊིབ་འཐུས་མི་ཀུན་ནི་ཕྱོགས་ནས་ལ་དྭགས་སི་ MP འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་རྗེ་ཆེ་ཞུ་མཛད་དེ་ནོག། དེ་ན་ཙོགས་ལ་ཨུ་ལེ་ཡང་ཐང་རི་རྫོང་དང་ཧེ་མི་ཤུག་པ་ཅན་ནི་སྒམ་ཡུལ་ཀུན་ནི་ནང་ང་ BSNL ལི་ 4G མོ་བཱའིལ་ཊ་ཝར་ལ་གནང་བ་སལ་ཅེས་པོ་ས་སྤོ་ལི་ BJP མན་ཌལ་ལི་ཁྲི་པ་དཀོན་མཆོག་བཀྲ་ཤིས་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་རྗེ་ཆེ་ཞུས་ཏེ་ནོག། ཡང་ངེ་དང་ཨུམ་ལ་སྒམ་ཡུལ་ཀུན་ནི་ནང་ངང་ 4G མོ་བཱའིལ་ལི་ཞབས་ཏོག་ག་གནང་བ་སལ་ཅེས་པོ་ཉེ་མོ་བ་སྒོ་ BJP མན་ཌལ་ལི་ཁྲི་པ་བསོད་ནམས་མུ་རུ་བེ་སྲིད་བློན་ན་རེན་དྲ་མོ་དི་དང་ BJP MP འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཀ་ས་ཐ་ཡི་ཀ་པར་སེང་ཅིག་བོར་ཨིན། ཨོལ་ཚེ་ཕྱོགས་ནས་ཕྱི་ཟླ་ཨོག་ཊོ་བར་རི་ཚེས་1ནས་ཕར་ལ་ཧི་མ་ཅལ་པྲ་དེཤ་སི་གནས་བྱིན་རླབས་ཅན་དཀར་ཇི་འཕགས་པ་མཚོ་པདྨ་ལ་ཧོལ་སྤི་ཏི་དང་སྦིར་ཀུན་ཐེ་སྟེ་གནས་རྩ་ཅན་ཀུན་ནས་གནས་མཇལ་ལ་ཁྱེར་ཅེས་ཨིན་ནོག། ད་ལན་གནས་མཇལ་པ་ཉུང་ངུན་ཅིག་མ་གཏོགས་ཁྱེར་ར་མཛད་ཅེས་མན་ཞུ་འདུག། ཞིབ་གསལ་བཱས་ཊེན་སོ་མའི་མདུན་ལ་ཡོད་མཁན་ཆུ་མིག་ཊུར་ཨེན་ཌ་ཊེ་ཝལ་སི་ཡིག་ཚང་ནས་ཐུགས་རྒྱུས་སལ། ཉེ་རང་ངི་མི་ཚེ་ནང་ང་སུའ་རྒྱལ་ཁ་ཐོབ་འདུག། སྙིང་ཡ་སེམས། སེམས་སེ་ཧ་གོ་བཏང་འདུག། གི་དང་མར་ནག་ཉུན་ཟོ། ཁམས་བཟང་ལུས་ཤེས་ལ། ཨིང་ནང་སྙིང་ང་འདོད་པ་ཡོང་འདུག། ཨ་ཞང་ལེ་ཞག་དང་པ་ར་ཐ་ཟ་འདུག། ཅང་མ་སོང་། སེམས་སེ་ཧ་གོ་བཏང་འདུག། ཐོ་རེ་ཨི་ཟུག་ཟུ་མོ་རིག་ཡོངས་ཏེ་ཅང་ཟ་མ་ཉན་ན་ཅི་ཕན། དེ་ཕི་ཡ་ལ་ཌུ་ཕེད་ཟོས་ཏེ་འདུག། ཨིན་ནང་སྙིང་ངི་ཤུགས་བཏང་འདུག། ཟ་གང་པོ་ཟིན། དེ་ཕི་ཡ་སམ་པ་ས་ལ་ཛད། ཉེ་རང་ངི་ཨི་མི་ཚེ་ནང་ང་ཞག་དུང་རྒྱལ་ཁ་སུའ་ཐོབ་འདུག། ཅི་ཞུ་ན་ཁམས་བཟང་ལུས་ཤེས་པོ་སྙིང་ངི་སང་མང་ང་སེམས་ལ་ཨིན་ནོག། དེ་རིང་ནི་ཕར་ལ་དོན་ཐང་ངི་ནང་ང་ཚ་ར་མར་ནག་ཉུན་ཛད། ཌོག་ཊར་ཨ་ཤ་མ་ཐུའི་ཕྱི་ཟླ་སེབ་ཊེམ་བར་རི་ཚེས་26ཚུགས་པ་མ་གཏོགས་ནད་པ་ཀུན་ལ་གཟིགས་ཤེས་མན་ཞུ་འདུག། ཨི་ཀླེ་ནིག་གི་ཀ་ཧེ་པ་ཊའི་ཊིས། མཁལ་མ། མཆིན་པ། སྟོན། དག་དང་། ཚིགས་སི་ཟུར་མོ། སྐེད་པའི་ཟུར་མོ། མའི་གྲེན། ཐའི་རོའིཌ། ཨ་སི་ཐ་མ་དང་། གཞན་ཡང་ཟུར་མོ་སྣ་ཚོགས་ཤིག་གི་དཀའ་ལས་ཀུན་སེལ་ཅེས་ལ་ཅོག་ལམ་ས་རི་ཟ་ནག་གི་མ་ནེ་ཡོན་ཕྱོགས་ལ་གྲྭ་ཤག་པའི་ཀོམ་པླེགས་སི་ནང་ང་ཌོག་ཊར་ཨ་ཤ་མ་ཐུ་དང་ཁོང་ངི་ཀླེ་ནིག་ཀ་འབྲེལ་ཛད། ན་མ་སྟེ་ལ་དྭགས་ཀྱི་ཕྱོགས་ནས་ཁག་གཉིས་པ་ཕྱི་ཟླ་ཨོག་ཊོ་བར་རི་ཚེས་4ནས་ཕར་ལ་དཀར་ཇི་གནས་མཇལ་ལ་ཁྱེར་ཅེས་ཨིན་ནོག། མཇལ་མི་ཀུན་ཀི་དགོན་པ། བཀྲ་བོ་དགོན་པ། བྲང་དཀར་དགོན་པ། ལ་ལུང་དགོན་པ། བཀྲ་ཡུལ་དགོན་པ། མཁར་ལྡང་དགོན་པ། ནག་ཀོ་དགོན་པ། ཀི་བེར་དགོན་པ། དཀར་ཇ་འཕགས་པ། མ་ན་ལི་དགོན་པ། དྲིལ་བུ་རི་དང་མཚོ་པདྨ་ཐེ་སྟེ་གནས་བྱིན་རླབས་ཅན་ཀུན་ནི་གནས་མཇལ་ལ་ཁྱེར་ཅེས་ཨིན་ནོག། མཇལ་མི་ཀུན་ནི་གཟིམ་མལ་ནམ་དགོས་མེད་དེ་ནོག། ཐུགས་འདོད་ཡོད་མཁན་གནས་མཇལ་པ་ཀུན་ནི་ཕོརཊ་རོཌ་ར་ཀུ་ཀོམ་པླེགས་སི་ཀ་ཡོད་མཁན་ན་མ་སྟེ་ལ་དྭགས་ཀྱི་ཡིག་ཚང་ཡ་མོ་བཱའིལ་ནམ་བར་ 7051029701 ནི་ཀ་ནེ་ཐུགས་རྒྱུས་སལ། BJP གླེ་རྫོང་ངི་བུ་མོ་ཡན་ལག་གི་ཁྲི་པ་ཚེ་དབྱངས་སྒྲོལ་མ་ཇིང་སེ་རི་དབུ་བཞུགས་སི་ནང་ང་སྡེ་ཨེག་ཛེ་ཀི་ཊིབ་འཐུས་མི་ཀུན་ནི་དེ་རིང་གླེ་རྣམ་རྒྱལ་རྩེ་མོའི་ཀ་དགེ་བཤེས་གཡུ་ཐུང་ངི་དབུ་བཞུགས་སི་ནང་ང་རི་བོར་བསང་མཆོད་ཕུལ་ལ་མཛད་དེ་ནོག། དེ་ན་ཙོགས་ལ་གླེ་གོང་མ་ས་གནས་སི་ BJP འཐུས་མི་ཕུན་ཚོགས་དབང་མོ་དང་ཉི་ཟ་ཧ་ཤུར་ཐེ་སྟེ་དགོན་པ་ནེ་སྐ་ར་དང་སྐམ་པ་རི་ནེ་ནོར་བུ་གླིང་ཚུགས་པ་སེ་བ་པག་ཝ་ར་ཞུ་ཡིན་ཅིག་གཙང་སྦྲའི་ལས་འགུལ་ཅིག་སྲོལ་ཏེ་ནོག། བྱང་ཐང་ཡུལ་ལྗོངས་སི་དཀར་རྒྱམ་ཁེ་ར་པུ་ལུ་སྒམ་ཡུལ་ལི་ནང་ང་གཞུང་ངི་ཕྱོགས་ནེ་2019ནེ་ཕར་ལ་སར་ཀུ་ལར་རོཌ་གསར་བཞེངས་མཛད་དེ་ལོ་3 མི་ནང་ལོགས་ཀ་ཏར་ཀོལ་བཏིངས་ཏེ་རྒྱ་ལམ་བོ་ཆ་ཚང་གྲུབ་བཅུག་ཅེས་པོ་སྒམ་ཡུལ་ལི་མི་མང་གུན་ནེ་ཐད་པོ་མངོན་བཅུག་སྟེ་ནོག། ཏེ་དཀར་རྒྱམ་ཁེ་ར་པུ་ལུའི་ཡུལ་པའི་ཏེ་ཚབ་ཞུས་ཏེ། ཏེ་དག་ས་ང་ཏང་ཨི་ཀ་ཀར་གྱམ་ཁེ་རེ་པུ་ལེ་ཏེ་ནེ་སར་ཀུ་ལར་རོཌ་པོ་ཀ་བོ་ང་ཏང་ཀི་ལོ་མི་ཊར་3་ཙམ་ཞིག་ཡོད་དེ་ནོག། ཏེ་2019འི་ནང་ང་ཨི་བོ་འགོ་འཛུགས་སྐྱོད་དེ་ཏེ་ནེ་ད་ལོ་2022འི་ནང་ཏེ་ཨི་བོ་དག་ས་ང་ཏང་དར་ཀོལ་ཚར་ལེ་ནེ་ནོག། སྐྱོད་པ་སང་ངེ་ཀར་གྱམ་ཡུལ་ལེ་ཏེ་ནེ་ཁེ་རེ་པུ་ལེ་ཡུལ་མི་ཚང་མའི་ཚབ་ཞུས་ཏེ་ཏེ་ནེ་ UT ཨེཌ་མི་ནི་སི་ཊྲེ་ཤན་ཏེ་ན་ཙོགས་ལ་ང་ཏང་རང་སྐྱོང་ཚོགས་པའི་སྡེ་དཔོན་ནང་ཏེ་ནེ་འཛིན་སྐྱོང་ལྷན་རྒྱས་ཏེ་ནེ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་ལེ་ཁོང་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སོ་ནམ་ལས་ཁག་གི་འཛིན་སྐྱོང་མོ་སིན་ཨ་ལི་ཁ་ཆུལ་ལི་གཟིགས་སྐོར་རི་རིང་ལ་པམ་པོར་རི་ནང་ཡོད་མཁན་ Central Sericulture Research and Training Institute གཟིགས་སྐོར་མཛད་དེ་ནོག། ཡང་ཨི་གཙོ་གནས་སི་ཁག་ཁུར་པ་ངེས་སྟོན་པ་ཌོག་ཊར་སར་དར་སིང་ངི་ཨི་ཨིན་སི་ཊི་ཊིའུཊ་ཏི་ལས་སེར་གུན་ནི་སྐོར་ལ་ཤད་མཛད་དེ་ནོག། ཁྲིག་སེ་འཛིན་གྲྭ་10པའི་སློབ་གྲྭ་ཁང་ནང་དེ་རིང་པོ་ཤན་མ་དང་འབྲེལ་ཏེ་སློབ་གྲྭ་ཁང་སོ་སོའི་བར་ལ་ཁམས་བདེ་ཁྲངས་པོ་བོར་ཅེས་ལ་ཟས་སྟོབས་ཅན་དོན་འོ་ཤེས་ཁག་ཅན་ཨིན་ཁན་ནི་གོར་ཀྱན་ནི་ཀ་དྲི་བ་དྲིས་ལན་ནི་འགྲན་བསྡུར་ཞིག་གི་གྲ་སྒྲིག་མཛད་དེ་ནོག། ཨི་ཏུ་ས་གནས་སི་ཟི་ཨོ་སྐུ་མགྲོན་གཙོ་དང་མངའ་སྡེ་དབུ་སྐྱོང་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ཨིན་ནོག། ཏེ་ནེ་པྲོ་གྲམ་བོ་པུ་ར་ཨོལ་ཨིན་ཌི་ཡ་ནེ་དུ་ལེན་ནོག། ཏེ་ནེ་པོ་ཤན་མ་ཁོ་རང་བོ་ཏེ་ནེ་ཀ་བོའི་ནང་ང་ཏེ་ནེ་ཇང་ཕུཌ་ཀུན་ང་ཏང་སྐྱུར་ཏེ་ཏེ་ནེ་ཇང་ཕུཌ་མན་ཁན་ནི་སྟོབས་ཅན་ཁར་ཇི་ཀུན་ཏེ་ནེ་ཡུས་ཅོ་ཅེས་སི་ཀོན་ཅེས་སི་ཕི་ཡ་ཏེ་ནེ་ང་ཞའི་སྐུལ་ཀུན་བརྒྱུད་དེ་ཚང་མ་ལ་ཨི་ཡུ་ལོན་བོ་ང་ཞའི་བཏང་ནོག། ཏེ་ནེ་སྟོང་ཆེ་ཏེ་ནེ་ཨི་ ཨིན་ནའོ་དང་པོ་གནས་ཚུལ་ཐོན། ཇུ་ལེ།